ད་དེ་རིང་ཉི་མ་14པའོ། དང་བླ་མ་ཙོང་ཁ་པས་མཛད་པའི་དེ་ནས་ཡོན་ཏན་གཞིར་གྱུར་མའི་ཤོ་ལོ་ཀ་ཐ་མ་བོ། ད་དེ་རིང་ང་དང་ཆ་ཤས་ཟིན་ནོག། ད་དེ་རིང་ངི་ཤོ་ལོ་ཀ་ཐ་མའི་བརྗོད་བྱའོ། ཤོ་ལོ་ཀ་གཅིག་གི་དོན་དག་པོ་ཁྱེར་ཏེ་ན། མདང་ཚག་པ་ང་དང་ཉི་མ་ད་སྔོན་འགྲོ་རྩིས་ཏེ་ཉི་མ་13འི་ནང་ཆ་ཚར་ཁན་ནི། དེ་ནས་ང་དང་མགོ་ལམ་གྱི་རྩ་བ་བཤེས་གཉེན་ཀ་ཟུག་གི་དགེ་རྒན་ལ་ད་བླ་མ་ཀ་ཟུག་གི་བསྟེན་དགོས་ས་ཞུ་ཁན་བོ་ནས་བཟུང་སྟེ། དེ་ནས་མདང་ཐ་མ་ཨེ་ནས་གསང་སྔགས་ཀྱི་ལམ་རིམ་པ་གཉིས་ཡང་ན་བསྐྱེད་རིམ་དང་རྫོགས་རིམ་ཨེ་ནས་ཉམས་ལེན་ཀ་ཟུག་མཛད་དགོས་ས་ནོག་ཞུ་ཁན་བོ་ཚག་པ། དེ་ནས་ལམ་ཚང་མ་ཅིག་ང་དང་ད་ཅིག་ཁ་གསལ་ཏེ་ཞུ་ན། ད་མགོ་ཅི་ལོ་ཞུ་ན་ང་དང་དགེ་བའི་བཤེས་གཉེན་ཀ་ཟུག་གི་བསྟེན་དགོས་ས་ནོག་ཟེར་ཁན་བོའི་སྐོར་ལ་ང་དང་ཤོ་ལོ་ཀ་གཅིག་སོང་། དེ་བོའི་སྟེང་བོ་ནས་དེ་ནས་ང་དང་ཟླ་བའི་གདན་ལ་སྙིང་པོ་ལེན་པའི་ཚུལ་ཟེར་ཏེ་ཧ་ལ། ཨེ་ནས་དེ་ཤོ་ལོ་ཀ་གཅིག་སོང་། དེ་ནས་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་བློ་སྦྱང་བ་ཞུ་ཁན་བོ་ང་དང་སོང་། དེ་ནས་ང་དང་ཚིག་རྐང་གཉིས་གཉིས་བཅོས་ཏེ། ཨེ་ནས་ལས་རྒྱུ་འབྲས་བསམ་པ་དང་འཆི་བ་མི་རྟག་པ་བསམ་པ་ཞུ་ཁན་བོ་སོང་ཧ་ལེ། དེ་ནས་ང་དང་དེ་བོའི་སྟེང་ནས་ཅི་སོང་ཞུ་ན། དེའི་སྟེང་ནས། དེ་ནས་ལུང་རིགས་ཀྱི་ལམ་ནས་དྲངས་པའི་ཨེ་ནས་བླང་དོར་ལག་ལེན་ཀ་ཟུག་གི་ཅོ་ག་ས་ཟེར་ཁན་བོ་ཧ་ལེ། བག་ཡོད་བསྟེན་པ་ཞུ་ཁན་བོ་སོང་། དེ་ནས་དེ་ང་དང་དེ་བོའི་སྟེང་ནས་ཅི་སོང་ཞུ་ན་ད་སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་བློ་སྦྱང་བ་དེའི་ནང་ནས་ཡང་ང་དང་འཁོར་བ་ལ་ངེས་འབྱུང་ཀ་ཟུག་གི་སྐྱེ་དགོས་ས་ཟེར་ཁན་བོ་ངེས་འབྱུང་སྐྱེ་བའི་ཚུལ་བོ་བསྟན་ཁན་བོ་ང་དང་སོང་། ངེས་འབྱུང་སྐྱེས་ཏེ། ཨེ་ནས་ད་གཙོ་བོ་བསླབ་པ་གསུམ་མའི་ནང་ནས་བསླབ་པ་གསུམ་མའི་གཞི་རྩ་ཙོགས་པོ་ང་དང་ཚུལ་ཁྲིམས་ཀྱི་བསླབ་པ་ཡིན་ཚུགས། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་བློ་སྦྱང་བ་དེ་ལ། དེ་ངེས་པར་འབྱུང་སྟེ་ལམ་ལ་སློབ་ཚུལ་དེ་རྣམས་ནས་ང་དང་ཚུལ་ཁྲིམས་ཀྱི་བསླབ་པ་ལ་སློབ་ཚུལ་བོ་སོང་ཧ་ལེ། རྣམ་དག་བསམ་པ་དེ་དྲང་བ་ཡི་ཞུ་ཁན་ནི་ཤོ་ལོ་ཀ་གཅིག་པས། དེའི་སྟེང་ནས་ང་དང་ཐེག་པ་ཆེན་པོའི་ལམ་གྱི་རིམ་པ་ལ་བློ་སྦྱང་ཚུལ་བོ་སོང་། དེ་བོ་ཐེག་པ་ཆེན་པོའི་ལམ་སྤྱི་ལ་བློ་སྦྱང་ཚུལ་གཅིག་དང་གསང་སྔགས་ཀྱི་ལམ་ལ་བློ་སྦྱང་ཚུལ་གཉིས་སི་ནང་ནས་ཐེག་པ་ཆེན་པོའི་ལམ་སྤྱི་ལ་བློ་སྦྱོང་ཚུལ་བོ་བ། ང་དང་ཐེག་ཆེན་གྱི་སེམས་བསྐྱེད་སྐྱེ་ཚུལ་བོ་ང་དང་སོང་ཧ་ལེ། རང་ཉིད་སྲིད་མཚོར་ལྷུང་བ་ཇི་བཞིན་དུ་ཞུ་ཁན་ནི་ཤོ་ལོ་ཀ་གཅིག་པོ་ནང་མཉམ་པོ། ཐེག་ཆེན་གྱི་ལམ་སྐྱེ་ཚུལ་བོའི་དེའི་སྟེང་ནས། དེ་ནས་བསླབ་པ་ཕྱི་མ་གཉིས་ལ་ཡང་སློབ་ཚུལ་ཡང་ན་སེམས་བསྐྱེད་དེ། ཨེ་ནས་ང་དང་ད་ཕར་ཕྱིན་ཐ་མ་གཉིས་ལ་ཞུ་ནའང་འདྲ་ཡང་ན་སྤྱོད་པ་སྤྱི་ལ་སློབ་ཚུལ་ཞུ་ནའང་འདྲ་ད་དེ་བོ་སོང་ཧ་ལེ། ད་ཕར་ཕྱིན་ཐ་མ་གཉིས་ལ་སློབ་ཚུལ་བོ་གཙོ་བོ་སོང་། སེམས་ཙམ་གྱིས་ཀྱང་ཚུལ་ཁྲིམས་རྣམ་གསུམ་ལ་གོམས་པ་མེད་ན་བྱང་ཆུབ་མི་འགྲུབ་པར། ལེགས་པར་བསྡུས་ནས་རྒྱལ་སྲས་སྡོམ་པ་ལ། བརྩོན་པ་དྲག་པོས་སློབ་པར་བྱིན་གྱིས་རློབས་ཞུ་ཡིན་གྱི། དེ་བོའི་སྟེང་བོ་ནས་ང་དང་དེ་ནས་ང་དང་ད་སྔགས་ཀ་ལས་ཕར་ལས། དེ་ནས་ཁྱད་པར་དུ་ཨེ་ནས་གསང་སྔགས་ཀྱི་ལམ་ལ་ཡ། གསང་སྔགས་ཀྱི་ལམ་ལ་སློབ་ཚུལ་བོ། དེ་ནས་གསང་སྔགས་ཀྱི་ལམ་ལ་ཡ་ཞུགས་ཚུལ་བོ་དང་པོ་བཤད་ཧ་ལེ། ཐུན་མོང་ལམ་སྦྱངས་སྣོད་དུ་གྱུར་པ་ན་ཞུ་ཁན་ནི་ཤོ་ལོ་ཀ་གཅིག་པས། དེའི་སྟེང་ནས་ང་དང་སོང་ལེ། དེ་ནས་གསང་སྔགས་ཀྱི་ལམ་ལ་ཞུགས་སེ། དེ་ནས་དམ་ཚིག་སྡོམ་པ་བཟུང་བ་ཞུ་ཁན་བོ་དེ་སྲས་དངོས་གྲུབ་རྣམ་གཉིས་སྒྲུབ་པའི་གཞི་ཞུ་ཁན་ནི་ཤོ་ལོ་ཀ་གཅིག་པོ། དེའི་སྟེང་ནས་ང་དང་ད་སྡོམ་པ་དམ་ཚིག་སྡོམ་པ་གུན་ལ་གནས་ཏེ་དེ་ནས་ལམ་རིམ་པ་གཉིས་ལ་བསྐྱེད་རིམ་དང་རྫོགས་རིམ་ལ་ཡ་ག་ཟུག་གི་ཅིག་སློབ་དགོས་ས་ཅིག་ཞུ་ཁན་ནི་སློབ་ཚུལ་བོ་སོང་། ད་དེ་ཙོགས་སེ་ཨི་ལམ་ཚང་མ་ཆ་ཁན་བོའི་ད་དེ་རིང་ཅི་ནོག་ཞུ་ན་དེ་ཙོགས་སེ་སྒོ་བཤེས་གཉེན་བསྟེན་ཚུལ་ནས་དེ་ནས་ཐ་མ་ཨེ་ནས་རིམ་གྱིས་རྣལ་འབྱོར་ལ་ཡ་ཇི་ལྟར་སློབ་ཚུལ་བོ་ཚགས་པའི་ལམ་སྒྲུབ་སྟེ་ལམ་གུན་རྒྱལ་ལ་ཡོང་ཅེས་སི་མཐུན་རྐྱེན་སྒྲུབ་པ་དང་། དེ་གུན་ལ་ཉམས་ལེན་ཅོ་ཟ་ནས་བར་ཆད་མི་ཡོང་བར་དེ་ནས་གསོལ་བ་ཐོབ་པ། ད་ནི་སྒོ་བཤེས་གཉེན་བསྟེན་ཚུལ་ནས་ཐ་མ་སྔགས་བསྐྱེད་རིམ་དང་རྫོགས་རིམ་སྒོམ་ཚུལ་གུན་ཚགས་པ་དེ་ནི་ཉམས་ལེན་ཅོ་ཁན་བོ་དེ་ནས་པེ་ང་མཐུན་རྐྱེན་གུན་སྒྲུབ་ཤིག་མཐུན་རྐྱེན་གུན་ཚང་ཤིག་ཞུ་ཁན་བོ་ནང་། དེ་ནས་ང་དེ་གུན་ལ་ཡ་ཅིག་ཅེ་ནས་ཕྱི་ནང་ཡང་བར་ཆད་མི་ཡོང་ཤིག་ཞུས་ཏེ་དོན་དག་དེ་རིང་གི་དོན་དག་པོ་དེ་ཡོད་ནོག་ལ་ཤེས་ད། དེ་དེ་རིང་ངི་ཤོ་ལོ་ཀ་བོ་ཅོ་ན་ཅི་འདུག་ཞུ་ན། དེ་ལྟར་ལམ་བཟང་སྟོན་པའི་བཤེས་གཉེན་དང་། ཚུལ་བཞིན་སྒྲུབ་པའི་གྲོགས་རྣམས་ཞབས་བརྟན་ཅིང་། ཨེ་ནི་ཕྱི་དང་ནང་གི་བར་དུ་གཅོད་པའི་ཚོགས། ཨེ་ནི་ཉེ་བར་ཞི་བར་བྱིན་གྱིས་བརླབ་ཏུ་གསོལ་ཞུ་ཡིན་ཅིག་འདུག་ག་ལེ། ད་ ད་དེའི་ནང་ནས་ང་ཏང་ཚིག་རྐང་དང་པོའི་གཉིས་པོ་ཚིག་རྐང་དང་པོ་ནང་གཉིས་པོའི་དེ་དག་ལམ་བཟང་སྟོན་པའི་བཤེས་གཉེན་དང་ཚུལ་བཞིན་སྒྲུབ་པའི་གྲོགས་རྣམས་ཞབས་བརྟན་ཅིང་ཞུ་མཁན་པོ་ཚག་པ། ཨེ་ནས་དེ་ཙོགས་སེ་ང་ཏང་ད་གོ་བཤེས་གཉེན་ནས་གསང་སྔགས་ཀྱི་ལམ་ཉམས་ལེན་གྱི་ཚག་པ། བཤེས་གཉེན་བསྟེན་ཚུལ་ནས་གསང་སྔགས་ཀྱི་ལམ་ཉམས་ལེན་གནང་ཚུལ་ཚག་པ། ཨེ་ནས་མཐུན་རྐྱེན་སྒྲུབ་པ་ཞུ་མཁན་པོ་སོང་ང་ལེ། ད་མཐུན་རྐྱེན་སྒྲུབ་པའི་ནང་ནས་ཡང་མཐུན་རྐྱེན་ཅི་མཐུན་རྐྱེན་ཞུ་ན་རང་ཆོས་བསྟན་མཁན་ནི་བླ་མ་ད་མདང་ནས་ཞུ་བ་ཙོགས་ལ་ཡ། ཨེ་ནས་སྨིན་བྱེད་ཀྱི་དབང་གནང་མཁན་གྲོལ་བྱེད་ཀྱི་ཁྲིད་གནང་མཁན་རྒྱབ་རྟེན་གྱི་ལུང་ཅིག་ཚང་མ་ཞུ་ས་རང་རང་བླ་མ་གུན་ཞུ་མཁན་པོ་ཚིག་དང་པོའི་དུ་བ་ལ་དེ་དག་ལམ་བཟང་སྟོན་པའི་བླ་མ་དང་ཞུ་ཅིག། ཚིག་རྐང་གཉིས་པའི་ད་མཐུན་རྐྱེན་ཅི་མཐུན་རྐྱེན་ཅི་མཐུན་རྐྱེན་ཞུ་ན། དེ་ནས་བླ་མ་དེ་ཟུག་ཞིག་འབྱོར་ཞིག་ཟེར་མཁན་ནི་མཐུན་རྐྱེན་ནང་། བླ་མ་ཙམ་མ་ན་ལ་ཨེ་ནས་གྲོགས་དགེ་འདུན་ཡོང་ཞིག་ཡང་ན་གྲོགས་རང་རང་པའི་ཉམས་ལེན་ཆོག་མཁན་གྲོགས་བཟང་པོ་དེ་ཟུག་ནང་གྲོགས་བཟང་པོ་འདུག་བ་ལེ། ཨོ་ཡ་གྲོགས་བཟང་པོ་དེ་ཟུག་ནང་འཕྲད་ཅེས་མ་ཚད། དེ་ནས་ཁོང་པའི་སྐུ་ཚེ་ཞབས་པད་བརྟན་ཅེས་ཁོང་ཐུགས་བསམ་གུན་ལུང་གིས་སྒྲུབ་ཅེས་ད་དེ་ཟུག་ནང་བཞག་སྟེ་མཐུན་རྐྱེན་དེ་བོ་ཡིན་སྐ་སྒྲུབ་ཅེས་ལོ་ལེ། ཨོ་ཡ། ད་དེ་ཐ་མ་གཉིས་ཀའི་དེ་ནི་ཕྱི་དང་ནང་གི་བར་ཆད་ཞི་བ་ཟེར་ཏེ་ཨེ་ནི། བར་ཆད་ཞི་བ་གསོལ་བ་འདེབས་པ་ཞུ་མཁན་པོ་ཚིག་གསུམ་པ་ནང་བཞི་པ་སོང་བ་ལ་ད་ངས་ཚིག་རེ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 ་སྦྱར་ཏེ་ཀུ་ལེ་ཞུ་ནི་གཟིགས་སེ། ད་དང་པོ་ཅི་ལོ་ཞུ་ན། དེ་ལྟར་ཟེར་ཏེ་འདུག་ལེ། དེ་ལྟར་ལམ་བཟང་སྟོན་པའི་བཤེས་གཉེན་དང་ད་དེ་ལྟར་ཟེར་ན་དེ། དེ་ལྟར་ཟེར་ན་མཉམ་པོ་དེ་ཙོགས་ལ་ཞུས་ཏེ་རོ་ཧ། ད་ཅི་ཙོགས་ལ་ཞུ་ན་མཉམ་པོ། ཨེ་ནས་དག་སང་དེ་རིང་ཚག་པ་ང་ལ་ཆ་ག་ནས། ཨེ་ནས་ཅིག་མདོ་སྔགས་ཟུང་འབྲེལ་ལས། ཨེ་ནས་ཡང་ན་མདོ་སྔགས་ཀྱི་མདོ་ཡི་ཐེག་པ་ནང་ཅི་ཞུ་ཕར་ཕྱིན་ཐེག་པ་ནང་སྔགས་ཀྱི་ཐེག་པ། ཨོ་ཡ། དེ་གཉིས་ཀྱི་སྐབས་ནས་ཨེ་ནས་ང་ཏང་མགོ་བྱང་ཆུབ་ཀྱི་སེམས་བསྐྱེད་དེ་ཨ་ཅག་མགོ་བཤེས་གཉེན་བསྟེན་ཚུལ་ནས་ཞུ་ན་ཡ། དེ་ནས་ང་ཏང་མཇུག་ལམ་རིམ་པ་གཉིས་ཀྱི་ལམ་ལ་སློབ་ཚུལ། རིམ་པ་གཉིས་ཀྱི་རྣལ་འབྱོར་ལ་སློབ་ཚུལ་བོ་ཚག་པ། ཨེ་ནས་བཤད་དེ་ཡོད་ཀ་ནས་ལམ་གུན། ཨེ་ནས། བཤད་དེ་ཡོད་ཀ་ནས་ཟེར་དུ་རུང་ད་དེ་ཙོགས་ལ་བཤད་དེ་ཡོད་ཀ་ནས། དེ་ནས་བཤད་དེ་ཡོད་ཀ་ནས་ཅི་ཞུ་ན་མཉམ་པོ་ལམ་བཟང་ཟེར་ཏེ་འདུག་བ་ལེ། ཨོ་དེ་ཙོགས་སེ་ལམ་བཟང་པོ་བོ་ཞུ་དུ་རུང་ད་ལམ་བཟང་པོ་ཅི་ཕི་ཞུ་དུ་རུང་ཟེར་ན་ད་ཅི་དང་ལམ་བོ་བའི་བཟང་ངན་མི་འདྲ་བ་མང་པོ་དུ་རུང་ད་ཨིའུ་ལམ་བཟང་པོ་ཅི་ཟེར་ན་ད་བདེ་བ་ནས་བདེ་བ་ཆ་ཅེས། དེའི་ནང་ནས་ཡང་ད་དམིགས་བསལ་གྱི་ཅིག་བདེ་བའི་ལམ་བོའི་ནང་ནས་ཡང་བཟང་ང་ཅེས་ཞུ་ན་རང་གཅིག་པའི་བདེ་བ་གཅིག་པོ་མ་ནི་ལ་སེམས་ཅན་ཐམས་ཅད་དེ་བདེ་བ། དེ་བའང་བདེ་བ་བའང་ཐར་བའི་བདེ་བ་ནང་ཨེ་ནས་ཅིག་རྫོགས་པའི་སངས་རྒྱས་ཀྱི་ཅི་ལོ་བདེ་བ་ཆེན་པོ། དེ་གཉིས་ཀའི་ནང་ནས་ཡང་ཨེ་ནས་རྫོགས་པའི་སངས་རྒྱས་འདུག་བ་ལེ་མི་གནས་པའི་མྱང་འདས། འོ་དེ་སོགས་སེ་ང་ཏང་སངས་རྒྱས་སི་གོ་འཕང་དེ་ཐོབ་ཅེས་སི་ལམ་སོང་པ་སང་ལམ་བཟང་པོ་ཟེར་ཏེ། ད་དག་ས་ང་ཏང་ཨིན་ན་བཤད་མཁན་པོ་ཨེ་ཅིག་ཐར་བ་ཙམ་ཐོབ་ཅེས་སི་ཅིག་ཟུག་ཞིག་བཤད་དེ་མ་ནོག། ཨེ་ནི་ཅིག་ལྷ་དང་མིའི་གོ་འཕང་ཙམ་གཅིག་པོ་ཡང་ཙམ་ཞུ་ན་གཅིག་པོ་ཐོབ་ཅེས་སི་དང་ཐར་བ་གཅིག་པོ་ཐོབ་ཅེས་སི་ལམ་ཞིག་མ་ནི་བཤད་དེ་མ་ནོག། ད་ཨི་ཐེག་པ་ཆེན་པོའི་ཆོས་འདུག་ག་ལེ། སྐྱེས་བུ་ཆུང་དང་ཐུན་མོང་བའི་ལམ་ཡིན་ནའང་འདྲ། སྐྱེས་བུ་འབྲིང་དང་ཐུན་མོང་བའི་ལམ་ཡིན་ནའང་འདྲ། སྐྱེས་བུ་ཆེན་པོ་ཕ་རོལ་ཏུ་ཕྱིན་པའི་ཨི་ཟུག་ནས་མདོ་ནས་བཤད་མཁན་ནི་ལམ་ཡིན་ནའང་འདྲ། གསང་སྔགས་ཀྱི་ལམ་ཡིན་ནའང་འདྲ། ད་དེ་ཚང་མ་ང་ཏང་ཅི་བཤད་དེ་ནོག་ཟེར་ན། ཨེ་ནི་ཚེ་གཅིག་ལུས་གཅིག་ག་ཨེ་ནི་ང་ཏང་ཅིག་ཡང་ན་ལོ་གསུམ་ཕྱོགས་གསུམ་ཞིག་གི་ནང་ཨེ་ནི་མངོན་པར་རྫོགས་པ་སངས་རྒྱས་པའི་སངས་རྒྱ་ཤེས་སི་ཐབས་འདུག་ག་ལེ། ད་ཐབས་དངོས་གནས་ཁོ་རང་པོ་ཁྱེར་ཏེ་ན་སྔགས་བླ་མེད་ཀྱི་ཐབས་པོ་ཡིན་ནོག། གསང་སྔགས་ཀྱི་གཞུང་ནས་བཤད་མཁན་ནི་ཐབས་པོ་ཡིན་ནོག། ད་དེའུ་ཐབས་པོ་རྒྱལ་ལ་ཡོང་ང་ལ་དེ་ནས་ཐུན་མོང་ལམ་སྦྱང་སྣོད་དུ་འགྱུར་དགོས་ས་ནོག་ཞུ་ཚོ། ད་ཐུན་མོང་ལམ་སྦྱང་ཕར་ཕྱིན་གྱི་གཞུང་ནས་ཅི་ཞུ་ག་རེ་ང་ད་ཕར་ཕྱིན་ཐེག་པའི་གཞུང་ནས་བཤད་མཁན་ནི་ལམ་པོ་ང་ད་སྐྱེས་བུ་ཆུང་དང་ཐུན་མོང་བའི་ལམ། སྐྱེས་བུ་འབྲིང་དང་ཐུན་མོང་བའི་ལམ། ཨེ་ནི་སྐྱེས་བུ་ཆེན་པོའི་ཕ་རོལ་ཏུ་ཕྱིན་པའི་གཞུང་ནས་བཤད་མཁན་ནི་ལམ་པོ་ང་ལ་རྒྱལ་ལ་ཆོས་ཏེ་མ་ཆ་ན་ཨའོ་ཡོང་བ་མི་ནོག་ཞུ་བ་སང་། ད་དོན་དག་རྡོག་རྡོག་པོ་ཨི་གཞུང་པོ་ཁྱེར་ཏེ་ན་ང་ད་ད་ཅི་ཞུ་ག་རེ་ང་ད་བསྟན་བཅོས་གཙོ་བོ་ཙོགས་པོ་ཧ་ལ་ང་ད་བསྟན་པ་ཁོ་རང་བསྟན་བཅོས་པོ་ཅི་བསྟན་ནི་ནོག་ཞུ་ན་ང་ད་ལོ་གསུམ་ཕྱོགས་གསུམ་མ་སངས་རྒྱ་ཤེས་སི་ཐབས་པོ་བསྟན་ནི་ནོག་ལེ། ཡང་ན་ལུས་རྟེན་གཅིག་ལུས་རྟེན་མ་ཞུ་ད་ང་ད་སྐྱེ་བ་གཅིག་ག་འདུག་ག་ལེ། སངས་རྒྱ་ཤེས་སི་ཐབས་ད་ཡོན་ཏན་ཤེས་རྒྱུ་མེད། དོན་དག་སྙིང་པོ་བོ་ཅི་ནོག་ཟེར་ན་སྔགས་ཀྱི་གཞུང་དེ་ནང་ནས་ཚེ་གཅིག་ལུས་གཅིག་ག་སངས་རྒྱ་ཤེས་སི་ཐབས་པོ་ལྟ་ན་མཛད་དེ་ནོག། དེ་ནི་ཅི་ནོག་ཤོ་ལོ་ཀ་ང་ལ་ཡ་ཅིག་སྔགས་ནང་མ་སྔགས་མན་མཁན་སྐྱེས་བུ་ཆུང་གི་བཤེས་གཉེན་བསྟེན་ཚུལ་ཡིན་འགྲོ་སྐྱེས་བུ་ཆུང་ཡིན་འགྲོ་དེ་ཚང་མ་བསྟན་ཅེས་པོ་ཨིའུ་སྒྲུབ་ཅེས་སི་ཐབས་ཙོགས་ཤིག་ནོག་ལེ། འདུག་ག། འོ་ད་ཨིའུ་རྒྱལ་ལ་ཆོས་སི་ཧ་གོ་ཅེས་དང་ཨིའུ་ཉམས་ལེན་པོ་རྒྱལ་ལ་ཡོང་ཅེས་སི་ཐབས་པོ་ལྟ་ན་མཛད་དེ་ནོག། སོང་བ་ལེ། ད་དེ་ཙོགས་སེ་ལམ་བཟང་པོ་བསྟན་མཁན་ནི་ཨེ་ནི་བཤེས་གཉེན་དང་ཞུས་ཏེ་བ་ལེ། ད་ང་ལ་ཞུ་མཁན་ནི་དེ་བའི་ལམ་བཟང་པོ་ཅིག་ང་ཏང་ཕྱིན་ཅི་མ་ལོག་པ་བསྟན་མཁན་ནི་ཨེ་ནི་ཡང་ན་ཡོན་ཏན་ཅིག་བཤེས་གཉེན་ནི་ཡོན་ཏན་དགེ་བའི་བཤེས་གཉེན་ནི་ཡོན་ཏན་ཚང་མ་ཚང་སེ་ཡོད་མཁན་ནི་ད་དེ་ཙོགས་སེ་ད་སྐབས་ཨི་ཀ་ད་བཤེས་གཉེན་ཅི་བཤེས་གཉེན་ད་གཙོ་བོ་ཅི་བཤེས་གཉེན་ཞུ་ན་མཉམ་པོ་ད་སྔགས་ཀྱི་སྐབས་ནས་ཅིག་དབང་ལུང་ཁྲིད་གསུམ་ཀ་ནང་ལྡན་པའི་སྨིན་བྱེད་ཀྱི་དབང་སལ་མཁན་གྲོལ་བྱེད་ཀྱི་ཁྲིད་སལ་མཁན་རྒྱབ་རྟེན་གྱི་ལུང་སལ་མཁན་འདུག་ག་ལེ། འོ་དེ་ཙོགས་སེ་བཤེས་གཉེན་པོ་ནང་ཞུས་ཏེ་ནོག་འདུག་ག་ལེ། བཤེས་གཉེན་དང་ཟེར་ཏེ། དེ་ནས་ཡང་ཚིག་གཉིས་པའི་ཀ་ལ་ཅི་ལོ་ཟེར་ན། ཨེ་ནས་ཚུལ་བཞིན་སྒྲུབ་པའི་ཞུ་ན་མཉམ་པོ། ད་དེ་ཙོགས་སེ་བཤེས་གཉེན་ནི་ད་བསྟན་མཁན་ནི་ཨེ་ནས་ང་ཏང་ལུང་དབང་ལུང་མན་ངག་འདུག་ག་ལེ། ཡང་དེ་ཙོགས་སེ་བཤེས་གཉེན་ནི་པའི་ལམ་བསྟན་མཁན་ཡང་ན་དབང་ཁྲིད་ལུང་དེ་གནང་མཁན་ནང་བཞིན་ཁོ་རང་ཅིག་ཉམས་ལེན་མཛད་མཁན་ནི་ཞུ་དུ་ནོག། ཚུལ་བཞིན་ཞུ་ན་མཉམ་པོ་དེ་ཙོགས་སེ་ཨེ་ནས་ལམ་པོ་ཨེ་ནས་ཚུལ་བཞིན་ཞུ་ན་མཉམ་པོ་ཨེ་ནས་སངས་རྒྱས་སི་མདོ་རྒྱུད་དེ་ན་བསྟན་ན་མཛད་ད་ནང་བཞིན་ཡང་ན་བླ་མས་ཇི་ལྟར་གསུང་བ་ནང་བཞིན་སྒྲུབ་པའི་ཞུ་ན་མཉམ་པོ་ཉམས་ལེན་མཛད་མཁན་ནི་ཞུ་དུ་ནོག། གྲོགས་རྣམས་ཟེར་ཏེ་འདུག་ག་ལེ། གྲོགས་རྣམས་ཟེར་ན་གྲོགས་དགེ་འདུན་ཡིན་ནའང་འདྲ། དེ་ནས་རང་རང་ཨེ་ནས་རྡོ་རྗེ་སྤུན་གྲོགས་ཡིན་ནའང་འདྲ། འདུག་ད་དབང་ལུང་མཉམ་པོ་ཞུ་མཁན་ནི་ང་ཏང་སློབ་མ་འདུག་ག་ལེ། ང་ཏང་ཆོས་གྲོགས་ཞུ་ར་ལེ། ཆོས་གྲོགས་ཆོས་སི་གྲོགས་པོ་མཛའ་བོ། འོ་དེ་ནོག། དེ་རྣམས་ཟེར་ཏེ་འདུག་ག་ལེ། ད་ཁག་ཅན་ཡིན་ཀྱག་ལེ། བླ་མ་བོ་ཧ་ལས་པའི་ཁག་ཅན་ཡིན་ཀྱག། བླ་མ་བོ་མ་ན་ལ་རང་རང་མཉམ་པོ་ཅིག་དབང་ལུང་མན་ངག་ཞུ་མཁན་ནི་སློབ་མ་གུན་ནི་ཧ་ལས་པའི་ཁག་ཅན་ཡིན་ཀྱག་ལེ། འདུག་ག། ད་དེ་ཙོགས་སེ་བླ་མ་ནང་དེ་བླ་མས་ཚུལ་བཞིན་དུ་གསུང་བ་གསུང་ས་ནས་ང་ཏང་མཉམ་པོ་དཔེ་ཁྲིད་ཞུ་མཁན་ཡིན་ནའང་འདྲ། མཉམ་པོ་ཉན་མཁན་ཡིན་ནའང་འདྲ། དེ་ཙོགས་སེ་ང་ཏང་སློབ་གྲོགས་གཅིག་པ་ཡང་ན་རྡོ་རྗེ་སྤུན་གྲོགས་ཞུ་ནོག། འོ་དེའོ་དེ་གུན་གྲོགས་རྣམས་ཟེར་ད་གྲོགས་གུན་ཞབས་བརྟན་ཅིག་ཞུ་ན་མཉམ་པོ་ད་ཅི་ཞབས་བརྟན་ཅིག་ཟེར་ན་ཨེ་ནས་སྐུ་ཚེ་ཞབས་པད་བརྟན་ཅེས། སྐུ་ཚེ་ཡུན་དུ་བརྟན་ཅེས་འདུག་ལེ། སྐུ་ཚེ་བརྟན་ཅེས། སྐུ་ཚེ་བརྟན་ཅེས་གཅིག་པོ་མ་ན་ལ་ད་རང་རང་ད་དགེ་བའི་བཤེས་གཉེན་ཡང་འདས་གྲོངས་སུ་ཕྱིན་ཟིན་པ་འདུག་ལེ། ཡང་དགོས་པའི་དབང་གིས་རེ་ཞིག་གནས་སྐབས་ཅིག་ཡང་ད་གདུལ་བྱ་རྟག་འཛིན་ཅན་གུན་ལ་ཡ་གུན་ནི་རྟག་འཛིན་ཟློག་ཅེས་སི་ཕི་ཡ། མི་རྟག་པའི་གནས་ལུགས་པོ་ཨིད་ཏུ་སྐུལ་ཅེས་སི་ཕི་ཡ། ཨེ་ནི་བླ་མ་ད་སངས་རྒྱས་ཡིན་ན་ཡང་ཨ་ལེ་གནས་སྐབས་ཅིག་མྱ་ངན་ལས་འདས་པའི་ཚུལ་གྲོངས་མཁན་ནི་ཚུལ་བོ་ལྟ་ན་ཚུགས། ད་ཅི་བས་ཞུ་ན་ང་ཏང་ཅིག་མི་རྟག་པའི་རང་བཞིན་བསམ་ཅེས། སློབ་མ་གུན་ནི་ཨེ་ནི་མི་རྟག་པ་བསམ་ཅེས་སི་ཕི་ཡ། འདུག་ག་ལེ། ཚེ་མི་རྟག་པ་བསམ་ཅེས་སི་ཕི་ཡ། ཨེ་ནི་གྲོངས་མཁན་ནི་ཚུལ་བསྟན་མཁན་ད་དེ་ཚུགས་ཀྱི་ན་གནས་ཚུལ་སོ་སོ་ནང་མོ་ད་ཞལ་བཞུགས་སེ་ཡོད་ན་བླ་མ་དག་སང་བཞུགས་སེ་ཡོད་ན་དབང་ལུང་མན་ངག་བཞུགས་ས་དབང་ལུང་ཁྲིད་བཞུགས་སེ་ཅིག་ང་ཏང་དུས་འཁོར་དབང་ཆེན་ནི་ནང་འདྲ་ཡང་ང་ཏང་ཅིག་གསང་བ་འདུས་པ་བདེ་མཆོག་འཇིགས་བྱེད་ནང་འབྲེལ་ཏེ་དབང་ལུང་མན་ངག་བཞུགས་སེ་བླ་མ་གུན་སྐུ་ཚེ་ཞབས་པད་བརྟན་ཅེས་སི་ང་ཏང་སྐུ་ཚེ་ཞབས་པད་བརྟན་ཅེས་དང་ཨེ་ནི་ཁོང་ཅིག་ང་ཏང་ད་མཛད་པ་འཕྲིན་ལས་གུན་དེ་ནི་ཡར་ངོའི་ཟླ་བ་ནང་བཞིན་འཕེལ་ཅེས། དེ་ནི་པེ་ཁོ་རང་འཛམ་གླིང་ཡུལ་གྲུ་ཀུན་ལ་ཡང་འཕེལ་ཅེས། བསྟན་པ་དང་འགྲོ་བའི་ཕི་ཡ་མཛད་བཟང་ནང་ཅིག་ཕྱོགས་དུས་གནས་སྐབས་ཀུན་ལ་ཡང་ཅིག་འཕེལ་ཅེས་འདུག་ག་ལེ། རྒྱས་ཤེས། འོ་དེ་ཙོགས་སེ་ང་ཏང་སྨོན་ལམ་བཏབ་སེ་ནོག་ལེ། ད་དེ་ཟུག་ཞིག་ཡོང་བར་བྱིན་གྱིས་རློབས་ཞུས་ཏེ་ནོག། དོན་དུ་བཤད་ན་ད་བླ་མ་གཅིག་པོ་མ་ནོག། དག་ས་ཞུ་བ་ཙོགས་ལ་ཡ་ཚུལ་བཞིན་སྒྲུབ་པའི་གྲོགས་རྣམས་ཞུ་ན་མཉམ་པོ་དེ་ནི་རང་རང་ན་མཉམ་པོ་སློབ་སྦྱོང་བཅོ་མཁན་ནི་རྡོ་རྗེ་སྤུན་གྲོགས་ཡང་ན་ཆོས་གྲོགས་གུན་ན་ཡང་དེ་ནི་ཁོང་ཨེ་ནི་སྐུ་ཚེ་བརྟན་ཞིག་ཞུ་ཅིག་འདུག་ག་ལེ། ཨེ་ནི་ཁོང་ཡང་ཅིག་ང་ཏང་བླ་མའི་ཚུལ་བཞིན་ཅིག་བླ་མས་བསྟན་མཁན་བླ་མས་ཆོས་བཤད་མཁན་ནི་ཚུལ་བཞིན་ང་ཏང་ཉམས་ལེན་པོའང་རྒྱལ་ལ་ཡོང་ཞིག། ཉམས་ལེན་མཐར་སྐྱེལ་པ་ཞིག་ཡོང་ཞིག་ཟེར་ཏེ། འདུག་ག། ད་ང་ཏང་ཚེ་དང་སྒྲུབ་པ་མཉམ་པར་གྱུར་ཅིག་ཞུ་བ་ཙོགས་ལ་ཡ། དེ་ནི་ཁོང་དེ་ཟུག་གྱུར་ཅིག་ཟེར་མཁན་ནི་ང་ཏང་སྨོན་ལམ་བཏབ་སེ་ནོག་ལེ། དེ་ནི་ཧ་ལས་པའི་ད་བླ་མ་བོ་ཁག་ཅན་ཡིན་མཁན་པོ་ད་མདང་ནས་ང་ལའང་ཅིག་ཞུས་པས་ན་མདང་ནས་ཞུ་བ་ཙོགས་སེ་ནོག། ད་དེ་བླ་མ་བོ་ཡིན་ན་ང་ཏང་སངས་རྒྱས་དངོས་འདུ་ཤེས་ཀ་ཅིག་བླ་མ་སངས་རྒྱས་དངོས་ལ་ལྟ་དགོས་ཟེར་ཏེ་གཙོ་བོ་སྔགས་ཀྱི་ཉམས་ལེན་ཀུན་ཟེར་ན་དམིགས་བསལ་གྱི་ཅིག་རང་ཉིད་ལ་ལྟ་ཅེས། འདུག་ག་ལེ། རང་རང་འདུག་ས་ཅིག་ལྷའི་དཀྱིལ་འཁོར་ཅིག་དེ་ཟུག་ག་ལྟ་ཅེས། ཡང་ད་རང་རང་ཁང་པ་ཙོགས་ཡིན་ན་ལྷའི་གཞལ་ཡས་ཁང་ལྟ་ཅེས། དེ་ན་ཡིན་བསམ་པའི་ད་དེ་ཟུག་མོས་པ་ནང་དེ་ཟུག་ཅོ་དགོས་ས་ཀྱག། དེ་ནི་བླ་མ་པའི་སངས་རྒྱས་རང་ཡིན་བསམ་པའི་རྡོ་རྗེ་འཆང་དངོས་སུ་ཅིག་བཞུགས་སོ་བསམ་པའི་བསམ་པ་ཞིག། རྡོ་རྗེ་འཆང་དངོས་ཡིན་བསམ་པའི་བསམ་པ་དེ་ཟུག་མ་ནི་ཧ་ལས་པའི་ཁག་ཅན་ཡིན་ཀྱག་ལེ། དེ་མེད་ན་མ་ནི་མེད་ཐབས་ཅིག་ཡིན་ནོག། དམིགས་བསལ་ལས་བསྐྱེད་རིམ་ནང་རྫོགས་རིམ་མི་ཉམས་ལེན་ཀུན་ཟེར་ནི་ད་དེ་ཅིག་མེད་ཁ་མེད་ཡོང་དགོས་ཤེས་ཅན་ཅིག། དེ་རང་རང་བླ་མ་པའི་ཧ་ལས་པའི་དག་སྣང་སྦྱང་དགོས་ཤེས་མ་ནི་ཁག་ཅན་ཡིན་ཀྱག་ལེ། ཧ་ལས་པའི་ཁག་ཅན་ཡིན་ཀྱག། བླ་མ་མ་བསྟེན་ན་ང་ལ་ཡ་པའི་ཏན་ཏན་མཛད་དེ་འདུག་ག་ལེ། བསྟེན་དགོས་ཤེས་ཁག་ཅན་ཡིན་ཀྱག་ལེ། ད་བདེན་པ་ཁོ་རང་རང་ནང་ཅིག་ལས་འབྲེལ་ཡོད་ཀ་ནས་ཀ་བླ་མ་བོ་བསྟེན་ཏེ་ད་འདུག་ག་ལེ། ཨི་བླ་མ་ངས་བསྟེན། ཨི་ཀ་ནས་ང་ཆོས་མ་ནི་མང་པོ་ཞིག་ཞུས་པིན། ད་ངས་བླ་མ་བསྟེན་ཏེ་ན་མ་ནི་པ་ད་མ་སོང་མ་ནི་ཆོས་མ་ནི་མང་པོ་ཞིག་ཞུས་པིན། དེ་ནས་མ་ནི་ཆོས་ཅི་ཞུས་ན་ཡང་སེམས་མ་མ་ནི་ཕན་ན་མེད་རག་ཟེར་ན་མཉམ་པོ་ད་དེ་ནས་ཡང་རང་རང་ཅིག་སེམས་མ་བརྟག་དཔྱད་རྒྱལ་ལ་མཛད། འདུག་ག་ལེ། དེ་ནས་དག་སྣང་སྦྱང་དགོས་ཤེས་ཧ་ལས་པའི་ཁག་ཅན་ཡིན་ཀྱག། ད་བླ་མ་ཙམ་མ་ནི་སྤྱི་བཏང་ནས་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་ཅིག་ཡིན་ན། དེ་ནས་སེམས་ཅན་ཐམས་ཅད་ལ་ཡ་དེ་ནས་རང་རང་མ་ས་བཟུམ། དེ་ནས་སེམས་ཅན་ཐམས་ཅད་ལ་ཡ་ཅི་ཐུབ་གང་ཐུབ་ཅིག་ཕན་ཐོགས་ཅེས། དེ་ན་ཙོགས་ལ་ཡ་དེ་ནས་པེ་ད་རབ་བྱུང་ན་ཉམས་ལེན་ཅིག་རྣལ་མ་ཅིག་མཛད་ཅེས་སི་ཨི་ཟུག་ཡོད་ན་ནི་དེ་བདེན་པ་ཁོ་རང་དེ་གཞན་ཚང་མ་ད་ནམ་རྒྱུན་ནས་ཨི་ཟུག་ཞིག་ག་གཟིགས་ཐུབ་ན་རྒྱལ་ལ་ཡོད་ཀྱག། ང་དང་ཅི་ཞུ་རུག་ཞུ་ན་དེ་ནས་རང་རང་ཕུད་དེ་དེ་ནས་སེམས་ཅན་ཐམས་ཅད་ཅི་པ་ད་བདེན་པ་སངས་རྒྱས་ཚར་ཏེ་ཡིན་འགྲོ། དེ་ནས་ད་ཨི་ཟུག་ནོག་པ། ད་ང་དང་སེམས་ཅན་ཚང་མ་སངས་རྒྱས་ཤེས་ཡོད་དོ་ནོག་ཧ་ལེ། ཨི་ཟུག་དུས་ཤིག་ཡང་ཤར་རད་ཀྱག། ཀ་དུས་པེ་ཀ་སེམས་ཅན་ཚང་མ་སངས་རྒྱས་ས་ཀྱག། ད་སངས་ཏེའུ་ཙ་པིག་ཞིག་ང་ལ་ད་མི་གཅིག་གཅིག་ལུས་ཏེ་ཡོད་ན་ཐ་མ་བ་མི་གཅིག་གཅིག་ལུས་ཏེ་ཡོད་ན། ད་དེ་མི་བའི་ཉམས་ལེན་ཅོ་དགོས། ཁོ་རང་ངི་ལས་དབང་ངི་དེ་ནས་ཁོ་མི་མང་པོ་མཐོང་བ་ཀྱག། ཁོ་རང་ངི་ལས་དབང་ངི་མི་མི་འདྲ་མི་འདྲ་མཐོང་བ་ཀྱག། ད་ཁོ་རང་ལས་དབང་ངི་མི་འདྲ་མི་འདྲ་མཐོང་ཅེས་ཡོང་བ་ཚུགས་ག་ལེ། དེ་ནས་དེ་དུས་པེ་ཀ་ཡིན་ན་ང་དང་དག་ས་འཇིག་རྟེན་པོ་ཀ་ཟུག་ཞིག་མཐོང་བ་ད་ཨ་ཀ་ནོལ་ཏོག། ཨ་ཀ་ཆུ་ལོག་ཡོངས་ཏོག། ཨ་ཀ་མི་ཅིག་ནང་ཅིག་ཅིག་འཛིང་མོ་བཏང་སོག། ཨ་ཀ་ཨི་ལེག་ཤན་ཨི་ཟུག་འདུག། ཨ་ཀ་ཡང་ལས་ཨི་ཟུག་ཅོ་རུག། ཨ་ཀ་ཞིང་ཨི་ཟུག་རྨོ་གན་འདུག། ཨ་ཀ་ག་རི་ཅོ་གན་འདུག། ག་རི་ཤི་གན་འདུག། ཨུ་གུར་བ་ཏི་འདུག། ང་དང་པ་ནི་མི་འདྲ་མི་འདྲ་ང་དང་དག་ས་མཐོང་བ་ཙོགས་ལ་ད་སེམས་ཅན་ཚང་མ་སངས་རྒྱས་སེ་སེམས་ཅན་གཅིག་སྟེང་ནས་ཁོ་རང་ལུས་ཏེ་དང་མཉམ་པོའང་དེ་ནི་ཁོ་རང་ལས་དབང་ངི་ཅི་ཚང་མ་མཐོང་བ་ཀྱག་ལ། ད་དག་ས་ང་དང་མཐོང་བ་ཙོགས་མཐོང་བ་ཀྱག། མི་བཙོག་པོ་ཡོད་ད་ཙོགས། མི་རྫུན་བཏང་ང་ཙོགས། མི་རྐུ་བ་ཙོགས། མི་སེ་གཞན་མ་མི་གཞན་མ་ས་ད་ཙོགས། དེ་ཙོགས་ཅི་ཚང་མ་ཡི་ཁོ་རང་མཐོང་བ་ཀྱག་ལ། ད་ཁོ་ལས་དབང་ངི་དེ་ཙོགས་མཐོང་དགོས་པ་སོང་ང་ལེ། ད་བདེན་པ་ཁོ་ར་ད་ང་དང་ཀོ་རེ་གང་ཆུ་བ་ཅིག་ལྟ་ན་མཉམ་པོ་མི་ཞིག་གིས་ཁོ་རང་ལས་དབང་ངི་ཆུ་མཐོང་བ་ནོག། ཡི་དྭགས་ཅིག་གིས་ལྟ་ན་ནི་པེ་ན་ཁྲག་མཐོང་བ་ཀྱག། ཁྲག་ནང་ན་ཁྲག་ནང་ཡང་ན་པེ་ནག་ནང་དེ་ཟུག་མཐོང་བ་ཀྱག། དེ་ནས་ལྷ་ཞིག་གིས་ལྟ་ན་ནི་དེ་ནས་དེ་བ་བདུད་རྩི་མཐོང་བ་ཀྱག་ལེ། ད་རང་རང་ལས་དབང་ངི་མི་འདྲ་མི་འདྲ་ཁོ་མཐོང་བ་ཀྱག་ད། ཡང་པེ་ཆུ་བོ་གངྒཱའི་མདུན་ལ་ཡང་ཡི་དྭགས་རེ་སླེབས་པ་ན་མ་ནང་ཆུ་མ་ནེ་མ་མཐོང་བ་ཡོག་ག་མ་ནེ་པད་མ་ནང་ཡོག་གི་ཁྱིམ་ས་ནང་དེ་ཟུག་མ་ནེ་ཆུ་ཁོ་རང་བིལ་ཀུལ་མ་ནེ་མ་མུན་མ་ནེ་མཐོང་བ་མེད་ཀྱག་ལེ། ད་ཁོ་རང་ལས་དབང་ངི་མི་འདྲ་མི་འདྲ་མཐོང་བ་ཚུགས་པ། ད་སེམས་ཅན་གཅིག་གཅིག་ཐ་མ་མ་ནེ་ལུས་ཏེ་མེད་ནའང་ཁོའི་ང་དང་དེ་རིང་མཐོང་བ་ཙོགས་ལ་རོབ་མཐོང་བ་ཀྱག། དེ་ནས་ཁོ་ཧྲོ་ཅོན་ཅིག་གི་ཧྲོ་ཡོད་ན་ཧྲོ་ཅོན་ཅིག་གི་ཨང་བ་འཛིང་མོ་བཏང་ཅིག་གི་འགྲུལ་ལ་ནང་འདྲ། དེ་ནས་ཡང་ཅིག་རྒྱལ་ལ་ཅོ་ན་རྒྱལ་ལ་ཅོན་འགྲུལ་ལ་ནང་འདྲ། ཐུ་བ་ཅོ་ན་ཐུ་བ་ཅོན་འགྲུལ་ལ་ཀ་ཟུག་གི་ཁོ་རང་ལས་དབང་ངི་དེ་ཟུག་ཞིག་འགྲུལ་ལ་ཀྱག་ད། ཞུ་ད་སང་ད་ཨི་ཟུག་དེ་དུས་པོ་དེ་རིང་ཡིན་ན་ཅི་པ་ད་འདུག་ག་ལེ། འོ་ཅི་པ་ད་དེ་དུས་པོ་དག་ས་སླེབས་ཚར་ཏེ་ཡིན་འགྲོ། ཡང་ཅི་ང་དང་མཐོང་མཁན་པོ་ཚང་མ་རོབ་ང་དང་གཉིད་ལམ་མཐོང་བ་ཙོགས་ཤིག་ག་ང་དང་ལས་དབང་ངི་མཐོང་སྟེ་ཡིན་འགྲོ། ཅི་པ་ད་ང་དང་དེ་སེམས་ཅན་ནི་ཐ་མ་བོ་ཡིན་འགྲོ། དེ་ནས་ཨི་འཇིག་རྟེན་ནི་ཀ་ཡོད་མཁན་ནི་སེམས་ཅན་ཚང་མ་སངས་རྒྱས་སི་སྤྲུལ་པ་རིགས་ཙོགས་རིགས། ཀ་བོ་ང་དང་ཅིག་ཡ་ཏོ་ཅོ་ལ་སླེབས་ཏེ་ཡིན་འགྲོ། དེ་ང་དང་ལས་དབང་ངི་མ་ནེ་ཙམ་ཞིག་རྒྱལ་ལ་ཅོ་ནའང་རྒྱལ་ལ་དེ་ཟུག་ཅོ་ཨང་ཅོ་ན་ང་དང་ལས་དབང་ངི་དེ་ཟུག་ཞིག་མཐོང་མ་མཐོང་པ་སང་ང་དང་དེ་ཟུག་ཞིག་མཐོང་དགོས་ས་འདུག། བདེན་པ་ཁོ་རང་ཐུགས་བསམ་ཞིག་རྒྱལ་ལ་ཞིག་སལ་ན་དེ་དུས་པོའང་མདང་དེ་ཡ་ཡིན་ན་ཅི་པ་ད་ཏན་ཏན་ཁོ་རང་ཡིན་ནའང་སྲིད་པ་ནོག་པ། དེ་བས་སང་ཅི་ཅི་མ་འགྲིག་མཁན་ཅིག་དང་དེ་ཟུག་ཞིག་མཐོང་བ་ནང་རང་རང་མ་འགྲིག་ག་རང་རང་སེམས་མ་སྐྱོན་ཡོད་དེ་མཐོང་སྟེ་ཡིན་འགྲོ་བསམ་སྟེ་འདུག་ག་ལེ། དེ་ཅང་མེད་ད་ལམ་པ་ཅིག་ག་རང་རང་སེམས་མེད་ན་པའི་རྣམ་རྟོག་ཡོད་ན་ནོ་ཞིག་མུན་དིག་ཅིག་གི་ན་ནག་པོ་ཞིག་དགུ་ལ་མཐོང་ན་ད་མ་ནེ་ཅི་ཞིག་ཡོང་སེམས་མེད་ན་བསམ་སྟེ་མི་རིགས་འཇིགས་ས་མི་རུག་ག། འོ་དེ་ཙོགས་ལ་ད་རང་རང་ཅིག་སེམས་མེད་རྣམ་རྟོག་གི་ཨེ་ཟུག་ཞིག་ཕི་ལོག་ག་མཐོང་མཁན་ཅིག་མ་ནེ་བདེན་པ་ཁོ་རང་ཨ་ཀ་འཇིགས་ཤེས་ཤིག་ཡོད་ད་མེད། འདུག་ག་ལེ། འོ་དེ་ཟུག་ཏན་ཏན་ཡོང་སྲིད། ད་དེ་ཟུག་གི་ཐུགས་བསམ་སལ་དགོས་ཤེས་མ་ནེ་ཧ་ལས་པའི་ཁག་ཅན་ཡིན་ཀྱག། ད་བླ་མ་དག་སྣང་བཞེངས་ཙེ་མ། དེ་ན་གཅིག་པོ་མ་ནེ་ལ་ཡང་ང་དང་ཆོས་གྲོགས་ཀུན་ལ་འདུག་ག་ལེ། འོ་ཡ་ང་དང་ཡ་ཏོ་ ཆོས་མཉམ་པོ་ཅོ་མཁན་ཡང་ན་ཆོས་མཉམ་པོ་ཞུ་མཁན་ནི་རྡོ་རྗེ་སྤུན་གྲོགས་ཡང་ན་ཆོས་གྲོགས་ཀུན་མཉམ་པོ་ཧ་ལས་པའི་ཅིག་ཐུགས་མཐུན་ཁྲིམས་གཙང་ཡོང་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། ད་ཉེ་ཡང་ཡིན་ན་ང་ཏང་མི་མང་པོ་ཞིག་འཛོམས་སེ་ད་ཧ་ལམ་སྟོང་བདུན་བརྒྱད་དགུ་ཞིག་ཙམ་ཞིག་ཡོད་ན་ཡང་དེ་ཟུག་ཞིག་ཡིན་ན་འཛོམས་ཏེ་དེ་ནས་ད་བདེན་པ་ཁོ་རང་ཡི་མི་ཚེ་ནང་ད་རྣམ་ཅོག་ག་མ་ཚོར་ར་མ་ནི་ད་རྣམ་ཅོག་ག་ད་པའི་ཚེ་གཅིག་ལུས་གཅིག་ལ་སངས་རྒྱ་ཤ་སེ་ཐབས་འདུག་ག་ལེ། ད་དེ་རིང་པའི་ཅི་ནོག་པ་དཔེར་ན་དེ་ངོ་ཤེས་ནི་གཅིག་གཅིག་གི་ལས་ཤིག་ཙོགས་ཤིག་བཙལ་ཏེ་བཏང་ན་འོ་ད་ཉེ་རང་ཕྲུ་གུ་ལས་ཤིག་བཙལ་ཏེ་བཏང་ཟེར་ཏེ་དེ་ངོ་ཤེས་ནི་ལས་ཤིག་བཙལ་ཏེ་བཏང་ན་ད་མི་ཚེ་གང་པོ་ཁོ་མ་དྲིན་ཅན་ཡིན་བསམ་མ་ནོག་པ། དེ་ངོ་ཤེས་ནི་སྲོག་སྐྱབས་ན་མ་ནི་ཧ་ལས་པའི་དྲིན་ཅན་ཡིན་ཁོ་མི་ཚེ་གང་པོ་སྲོག་སྐྱབས་བསམ་མ་ནོག་པ། ད་ཨི་ཆོས་དེ་རིང་ཡིན་དེ་རིང་ཚག་པ་ཡིན་ན་པས་ད་མ་ནི་ལོ་མང་པོ་ནས་ཕར་ལ་ཨེ་ནི་གསུང་ངོ་ནོན་ཀ་ནས་དེ་ཆོས་ཀུན་ཙ་པིག་ཙ་པིག་ཞིག་ལས་ཐོབ་ཅེས་ཤིག་མ་ནོག། མི་ཚེ་གཅིག་གི་ནང་སྐྱིད་པོ་ཡོང་ཅེས་ཤིག་མ་ན་ལ། སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་པ་ཅིག་ང་ཏང་ཚེ་རབས་པའི་ཚེ་རབས་ཚེ་རབས་ནས་ཚེ་རབས་པའི་མདུན་ལམ་འདུག་ག་ལེ། ཅོ་མཁན། ཅོ་ཅེས་སི་ནུས་པ་ཡོད་མཁན། འོ་ཚེ་རབས་ནས་ཚེ་རབས་པ་རྒྱལ་ལ་ཡོང་ཅེས་སི་མདུན་ལམ་པོ་ཅིག་སྟན་ཅེས་སི་ནུས་པ་ཚང་མ་ཅིག་ཚང་སྟེ་ཡོད་མཁན་ནི་ཆོས་ཟེར་ནོག་ག། དེ་ཙོགས་སི་ཆོས་ཡིན་ན་ཉན་ཅེས་ཆ་ཅེས་པོ་མི་གཅིག་ཡོད་ན་དཀགས་པོ་ནོག་ག། མི་གཅིག་གཅིག་ཡོད་ན་ཨི་ཙམ་ཞིག་མ་ནི་དུས་མང་པོ་ཞིག་ཕིངས་སེ་དགེ་རྒན་མ་ནི་མང་པོ་ཞིག་གི་རང་རང་ཤེས་མཁན་དྲི་བ་དྲི་མཁན་ནི་དྲི་བ་ཡིན་ནོག། དེ་ནས་ལན་ཕུལ་མཁན་ནི་ལན་མ་ནི་མང་པོ་ཞིག་ད་ལོ་མ་ནི་མང་པོའི་ནང་ནས་ཡིན་ན་ཕུལ་མཁན་པོ། མི་གཅིག་གཅིག་ཡོད་ན་ཧ་ལམ་དཀགས་པོ་ཞིག་མ་ནི་བསམ་རག་ཉེ། ཞུ་དོ་སང་ཨི་ཚང་མ་བའི་བཞག་སྟེ་མ་གཅིག་ནང་གཅིག་ག་གཅིག་ནང་གཅིག་ག་གཅིག་ནང་གཅིག་ག་ཏན་ཏན་ཕན་ཏེ་ནོག་ལ་ཡིན་ནོག་ག། ད་དེ་ཙོགས་སེ་ང་ཏང་ཆོས་གྲོགས་ཀུན་ལ་དེ་ནི་ཙམ་ཐུབ་ཁོ་རང་ང་ཏང་ཅིག་ཕན་མ་ཐོགས་ན་ཡང་གནོད་པ་མི་སྐྱལ་ལ་བསམ་པའི་བསམ་པ་ཞིག། བདེན་པ་ཁོ་ར་ཧ་ལམ་ད་དེ་ཚོ་མ་ནི་ཧ་ལམ་ལ་དྭགས་སི་ནང་མི་ཚང་མ་ནི་ཅིག་ཡིན་ནའང་མ་ཧ་ལམ་འཛོམས་ཏེ་མེད་ད་ཡི་བསམ་བསམ་ཞིག། དེ་སང་ད་དེ་ཟུག་གི་ཆ་ནས་པས་ལ་དྭགས་ཀྱི་དྲིན་བསམ་ཤེས། ལ་དྭགས་པའི་དྲིན་བསམ་ཤེས། འདུག་ག་ལེ། དེ་ནི་རང་རང་པའི་ཆོས་གྲོགས་དེ་ནི་ཕི་ལོག་ག་ཅིག་ང་ཏང་ཁྲོམ་ལ་སྐྱོད་ནང་འདྲ་ཕི་ལོག་ག་ཀ་རུ་སྐྱོད་ནང་འདྲ་དེ་ལ་དྭགས་པ་ཅིག་མཐོང་ནང་མཉམ་པོ་དེ་ནི་བདེན་པ་ཁོ་རང་ངའི་ཆོས་ཞུ་མཁན་པོ་ནང་འབྲེལ་མཁན་ཅིག་འབྲེལ་ཅིག་མ་ནི་ཏན་ཏན་ཡོད་མཁན་ཅིག་ཡིན་ན་ལ་བསམ་ཤེས། དེ་ནི་ཅིག་ཞལ་ཏ་མོལ་ཅེས་ཡིན་ནང་འདྲ། ཡང་རང་རང་ནམ་རྒྱུན་ནས་ཡང་ཀ་ཟུག་ཞིག་ཅི་ཞིག་ཡོད་ན་ཡང་རང་ཅིག་འཁོན་ཡོད་ནང་འདྲ། ཡང་སེམས་མེད་ན་འགྲིག་མ་འགྲིག་ནང་འཆམ་མ་འཆམ་ཅི་ཞིག་ཡོད་ན་ཡང་ཡ་ནི་ཅིག་རང་རང་ཅིག་བཟོད་པ་སྒོམ་སེ། དེ་ད་ཡི་རྡོ་རྗེ་སྤུན་གྲོགས་ཡིན། དེ་བདེན་པ་ཁོ་རང་ང་གཞུང་ན་ཡོན་ཏན་ཞུ་རྒྱུ་མེད་ན་གསུང་ཙོགས་ལ་ཚུལ་བཞིན་སྒྲུབ་པའི་སྒྲུབ་རྣམས་ཞབས་བརྟན་ཅིག་ཞུ་ན་མཉམ་པོ་དེ་ནི་བླ་མའི་བཀའ་བཞིན་སྒྲུབ་མཁན་ཡ་ནི་ཅིག་ང་ཏང་རྡོ་རྗེ་ཐེག་པའི་གཞུང་ང་ཅིག་ཐོས་བསམ་སློབ་གཉེར་མཛད་མཁན་ནི་དེ་ནི་ངའི་ཆོས་གྲོགས་ཚང་མ་པའི་ཞབས་བརྟན་ཅིག། དེ་ནི་ཁོང་སྐྱིད་པོ་ཡོང་ཤིག། དེ་ནི་ཁོང་སྐུ་ཚེ་བརྟན་ཤིག། དེ་ནི་ཁོ་རང་ཚེ་དང་སྒྲུབ་པ་མཉམ་པ་ཞིག་འགྱུར་ཤིག་བསམ་པའི་བསམ་པ་ད་དེ་ཟུག་ཡང་ཐུགས་བསམ་ཏན་ཏན་སལ་དགོས་ས་ཀྱག། ད་དེ་ཟུག་སལ་ན་དེ་ནི་རང་རང་ཕན་ཐོགས་སེ་ནོག། དེ་ནི་སྔན་མའི་ཧྲོ་ཞིག་ཡོད་ན་སྔན་མའི་ཅི་དང་ཞིག་འཁོན་ཞིག་ཙོགས་ཤིག་ཡོད་ན་དེ་བོ་ནམ་ཁུར་ཏེ་འདུག་ན་ཡང་རང་རང་སེམས་ལྕིན་ཏེ་རང་རང་དཀགས་པོ་ཆ་ཅེས་ཤིག་མ་ནི་ཨ་ངོ་ཅོག་ག་ཕན་ནོ་ཅང་མེད་དེ་ནོག། དེ་ནི་ནམ་ཁོ་རང་ཨི་ཟུག་ཉམས་ལེན་ཞིག་སལ་ནའང་བཟོད་པ་སྒོམ་ནང་འདྲ་གཞན་མ་བྱམས་སྙིང་རྗེ་ཞིག་ཐུགས་བསམ་ཞིག་སལ་ན་མཉམ་པོ་དེ་ནི་དེ་ན་དུས་པ་ནི་པ་ལ་རང་རང་སྐྱིད་པོ་འདུག་ག་ལེ། རང་རང་སེམས་པོའང་དེ་ནི་ལག་མོ་སོང་། དེ་ནས་སེམས་པོའང་སྐྱིད་པོ་ཡོང་། དེ་ནས་རང་སྐྱིད་པོ་ཡོང་ན་མཉམ་པོ་རང་ཉེ་འཁོར་ལ་འདུག་ག་ནས་ཕ་མ་ནང་མི་གཉེན་དྲུང་པོ་ཡ་ཡུལ་པ། དེ་ན་ཙོགས་ལ་ལ་དྭགས་ད་མ་ན་ཀ་རུ་ཡིན་ན་ཡང་རང་རང་ཀ་རུ་ཆ་ནང་དེ་ནས་མི་གཅིག་ན་གཅིག་ག་ཏན་ཏན་ཕན་ཐོགས་སེ་ནོག་ལ། ད་དེ་ཟུག་ཐུགས་བསམ་སལ་དགོས་ཤེས་པོ་ཧ་ལས་པའི་ཁག་ཅན་ནོག། དེ་ཟུག་ཞིག་ཡོང་ཤིག་ཟེར་ཁན་ནི་དེ་རིང་སྨོན་ལམ་པོ་ནོག་ལ། ད་དེ་བོ་ཧ་ལས་པ་ཁག་ཅན་ཡིན་ཀྱག། ཚུལ་བཞིན་སྒྲུབ་པའི་གྲོགས་རྣམས་ཞབས་བརྟན་ཅིག་གསུངས་པ་རེད། ད་ཚིག་གསུམ་པའོ། ཕྱི་དང་ནང་གི་བར་དུ་གཅོད་པའི་ཚོགས་ཉེ་བར་ཞི་བར་བྱིན་གྱིས་བརླབ་ཏུ་ཉེ་བར་ཞི་བར་བྱིན་གྱིས་བརླབ་ཏུ་གསོལ་ཞུ་ནོག། ད་དེ་ཙོགས་སེ་ང་ཏང་ཆོས་དག་ས་ང་ཏང་མགོ་ཅིག་བཤེས་གཉེན་བསྟེན་ཚུལ་ནས་ད་ཡ་ནི་སྔགས་ཉམས་ལེན་རྫོགས་རིམ་ཉམས་ལེན་མཛད་ཅེས་སེ་ཅིག་ཚགས་པ་དེ་ནི་ང་ཏང་བླ་མའི་རིམ་པ་བཤད་དུས་ཀ་ཚང་མ་ལ་དེ་ནི་ཕྱི་དང་ནང་གི་བར་ཆད་མ་ཡོང་བ། དེ་ནི་ཉེ་བར་ཞི་བར་ཞུ་ན་མཉམ་པོ་དེ་བར་ཆད་པོ་ཚང་མ་རུབ་མྱུར་བ་མྱུར་དུ་ཅིག་ང་ཏང་དཀའ་ལས་འབད་བརྩོན་མེད་ད་ལ་མགྱོགས་པ་མགྱོགས་པ་མེད་མཁན་སོང་སྟེ་ཞི་བར་ཡ་ནི་ང་ཏང་བླ་མ་དགེ་བའི་བཤེས་གཉེན་སངས་རྒྱས་བྱང་ཆུབ་སེམས་དཔའ་ཀུན་ནས་བྱིན་གྱིས་བརླབ་ཏུ་གསོལ་ཞུས་ཏེ་ནོག་དོ་ལེ། ད་ང་ཏང་ཡང་ད་ཕྱི་དང་ནང་གི་བར་དུ་གཅོད་པའི་ཚོགས། ད་ཕྱིའི་བར་ཆད་ཅི་ཡོད་དེ་ཟེར་ན་དཔེར་ན་ང་ཏང་ཆོས་ཤོད་ཟེར་ནས་ཡ་ནི་རྒྱལ་པོ་ཞིག་གིས་གཞན་ཞིག་གིས་དེ་ནི་ཆོས་ཅོ་མ་བཅུག་ག་ཙོགས། ཡང་ཆོས་ཤོད་ཟེར་ནས་ད་ང་ཏང་འདུག་ག་ལེ། ད་དཔེར་ན་ང་རང་དགེ་ཕྲུག་ཞིག་ཡོད། དཔེར་ན་ཨིན་ཌོ་ནེ་ཤི་ཡ་ཞུ་མཁན་ནི་ཡུལ་ལས་བླ་མ་གསེར་གླིང་པའི་ཡུལ་ནས་དེ་ནི་ང་ཏང་ཨིན་ཅི་ཁ་ཆེ་འདུག་ག་ལེ། ད་ཁ་ཆེ་ཡིན་ན་ཡང་དེ་ནི་ཁོའི་ནང་མི་གུན་ནི་ཅིག་ཕ་མ་ཡིན་འགྲོ་དེ་ཟུག་གུན་ནི་དེ་ནི་ནང་པའི་ད་ན་ཁ་ཆེ་ནང་ཞིག་ག་སྐྱེས་ཏེ་ཡིན་ན་ཡང་དེ་ནི་པར་པར་ལ་ཡ་ཅིག་ད་ངས་འཛིན་གྲྭ་རིག་ཁྲིད་ཟ་ནས་འཛིན་གྲྭའི་ནང་པར་པར་ལ་ཡོང་མཁན་རིག་ད་ཁོ་ནང་སེམས་ནང་ནས་ནང་པ་ཡིན་ཟེར་འདུག་ཁོ་རང་ནང་སྐུ་ཞིག་གང་ནང་པའི་སྐུ་ཞིག་གང་འདུག་དེ་ནས་པས་ཁོ་རང་ཁོའི་ཞག་དང་སྐྱབས་འགྲོ་འདོན་ཅེས་ཡིན་འགྲོ། དེ་ནས་སྨོན་ལམ་བཏབ་ཅེས་ཡིན་འགྲོ། དེ་ཟུག་ཅོ་མཁན། ཡང་མིའི་ནང་པར་ལ་དེ་ནས་ཁོ་ཡང་ཁ་ཆེ་ཆོས་ཤིག་ཅོག་ཤིག་ཅོ་ཨ་རྡོག་རྡོག་ཙོགས་ཤིག་དེ་ཟུག་ཅོ་མཁན་ཅིག་འདུག་ག་ལེ། ད་དེ་ཙོགས་སེ་ང་ཏང་ཆོས་ཀ་ཟུག་རང་རང་སེམས་མི་ནང་ནས་ཀ་ཟུག་ཆོས་ཅོ་ཡིན་བསམ་མཁན་ནི་དེ་རང་དབང་པོ་སུ་ཞིག་ཡིན་ན་དགོས་པ། ད་དེའུ་ཡང་ཙ་པིག་ཞིག་གི་ནང་པའི་ཙ་པིག་དཀགས་པོ་འདུག་ག་ལེ། ད་དེའུ་ཅི་ནོག་ཞེ་ན་ད་ཀ་ཟུག་ཆོས་ཤིག་ཅོ་ཡིན་བསམ་མི་ནང་དེ་ཆོས་པོ་ཅོ་ལ་བར་ཆད་དེ་ནོག་ག། ད་དེ་ཟུག་ཅིག་ཡང་ཡོད་འགྲོ་གི། ཡེ་ཤུའི་ཆོས་ཡེ་ཤུའི་ནང་ཞིག་ག་སྐྱེས་ཏེ་ཧིན་དུ་ཆོས་ཅོ་མཁན་ཅིག་ཡང་ཡོད་འགྲོ། ད་དེའུ་ཡང་ཧིན་དུ་ཆོས་ཅོ་ལ་བར་ཆད་སོང་། ཧིན་དུ་ནང་ཞིག་ག་སྐྱེས་ཏེ་ནང་པའི་ཆོས་ཅོ་ཡིན་བསམ་མཁན་ཅིག་ཡོད་འགྲོ། དེའུ་ཡང་ནང་ནས་ཅོ་བཅུག་ག་མེད་ན་ཁོ་རང་ཧིན་དུ་ཆོས་པོ་ཅོ་ལ་བར་ཆད་སོང་། དེ་ཙོགས་ཀ་ཁ་ཆེའི་ནང་ཞིག་ག་སྐྱེས་ཏེ་ནང་པའི་ཆོས་ཅོ་ཡིན་བསམ་མ་ནང་མཉམ་པོ་ནང་པའི་ཆོས་ཅོ་མ་བཅུག་ག་ནང་མིའི་བཀག་སྐྱིལ་བཏང་ན་དེ་ནི་ནང་པའི་ཆོས་ཅོ་བ་ལ་བར་ཆད་སོང་། ད་ཕྱིའི་བར་ཆད་ཟེར་མཁན་པོ་འོ་དེ་ཙོགས་ཤིག་ག་ཞུ་བ་ནོག་སོང་ཧ་ལེ། ད་ཡང་ནི་ཁ་ཆེ་ཅིག་ནང་པའི་ཆོས་པོ་ཁ་ཆེ་ནང་ཞིག་ག་སྐྱེས་ན་མེད་ཁ་མེད་ཡིན་བ་ན་ནང་པ་ལོག་སེ་ནང་པའི་ཆོས་ཅོ་ཟེར་ནོག་ད་ཞུས་ཏེ་མན་ཏེ། ཡིན་ན་ཡང་དེ་ཟུག་ཅིག་ཡོད་ཟེར་མཁན་པོ་ཞུས་ཏེ་ད། ཅིག་ཁ་ཆེ་ནང་སྐྱེས་ཏེ་ཡིན་ན་ཡང་དེ་ནི་ནང་པ་ཡིན་མཁན་ནང་པ་ཆོས་ལ་དད་པ་ཡོད་ད་མ་ཚད་ནང་པའི་ཆོས་ཅོ་ལ་པར་པར་ལ་འཛིན་གྲྭ་ནན་སྐྱབས་འགྲོ་སོང་དེ་ཟུག་ཅོ་མཁན་ཅོ་དད་པ་ཡོད་མཁན་སྔན་མའི་བག་ཆགས་ཤིག་ཁོ་རང་བཟང་པོ་ཅིག་བོར་ཏེ་ཡོད་ན་ཡང་དེ་ཟུག་ཅོ་ན་ཡང་དེ་ནི་ནང་བར་ཆད་དེ་ནི་ནང་ཅོ་མ་ཅོ་བ་བཀག་སྐྱིལ་ཅོ་མཁན་པོ་དེ་ནི་ཅིག་སྔན་མ་ཡིན་ན་རྒྱལ་པོའི་ཆོས་ཅོ་མ་བཅུག་ག་བར་ཆད་མཛད་ཙོགས། དག་ས་དེ་ནི་ནང་མིའི་བར་ཆད་མཛད་ཙོགས། ཡང་གཞན་མའི་ཡང་མག་པ་ཅིག་ང་ན་བཟའ་ཟླ་ཡིན་པ་ཡིན་ན་དེ་ནི་གཅིག་པའི་ཆོས་པོ་ཅོ་ཡིན་བསམ་ན་མཉམ་པོ་གཅིག་པའི་པྲེ་ཤར་བཏང་སེ་ཅོ་མ་བཅུག་ག་འོ་དེ་ཙོགས་ས་ཡོང་བ་ཀྱག་ད་དེ་ཀུན་ཅི་ཡིན་ཀྱག་ཞུ་ན་ད་བར་ཆད་ཡིན་ཀྱག་ལེ། འོ་ཡ་ཆོས་ཅོ་ལ་ཕྱིའི་བར་ཆད། དེ་ན་ཙོགས་ལ་ཡ་ད་ཁ་ཅིག་ག་པེ་ཀ་ནང་ཆོས་ཉམས་ལེན་ཅིག་ཅོ་ཡིན་ཅིག་བསླབ་པ་ཐོས་བསམ་ཉམས་ལེན་ཅིག་ཅོ་ཡིན་བསམ་མ་ན་མཉམ་པོ་ད་དེའུ་ཅོ་མ་ནེ་ཅོ་ཅེས་སི་དུས་མ་ནེ་མ་ཁོམ་མ། དེ་ནས་ཅིག་ང་ཏང་ཟས་ཀྱིས་ཕོངས་པ་ཞུས་ཏེ་ང་ཏང་ཁར་ཇི་མེད་ད་ལ་དེ་ནས་ཁར་ཇི་རྩ་ལ་མ་ཆ་རང་ཆ། འདུག་ག་ལེ། གོན་ལག་གོན་རྒྱུ་མེད་ད་ལ་དེ་རྩ་ལ་མ་ཆ་རང་ཆ། འདུག་ས་ནང་ཅིག་མེད་ན་ད་དེ་ནང་པོ་ཅིག་སྒྲུབ་པ་ལ་ཅིག་ལས་མ་ཅོ་རང་ཅོ་དེ་ནས་དེ་ཟུག་གི་པའི་མགོ་འཁོར་དུ་ལུས་ཤེས། འདུག་ག་ལེ། དེ་ནས་ཡང་ཁ་ཅིག་པའི་གྲོགས་ངན་པས་ཟིན་པ་ཟེར་ཏེ་པའི་ཁོ་རང་ང་ཏང་ཅིག་མཛའ་བོ་མ་ནེ་ད་བཙོག་པོ་ཐུག་སྟེ་ཧ། ཆོས་མ་ནེ་ཅོ་མ་བཅུག་ག་པའི་ང་ཏང་འཇིག་རྟེན་ནི་བྱ་བའི་ནང་མགོ་འཁོར་བཅུག་ག་ན་འདྲ། ཡང་སྤེ་ནང་མགོ་འཁོར་བཅུག་ག་ན་འདྲ། དེ་ཟུག་ག་མགོ་འཁོར་བཅུག་སྟེ། དེ་ཕྱི་རྒྱལ་ཡང་ཡུལ་ཁ་ཅིག་ག་ནི་པའི་ཕྲུ་གུ་ཆུང་ནས་ནང་ཕྲུ་གུ་ལོ་4་ནས་ཕར་ལ་དགོན་པ་གན་ཊ་རེ་རེ་སེ་ཕི་ཡ་ཕི་ཏོག་ཆོས་སི་ཀ་ལཱས་དང་ཁྱེར་མཁན་འདུག་ཡང་ཨོ་ཕིས་ལ་ཆ་ན་མཉམ་པོ་ཨོ་ཕིས་ལ་སོང་སྟེ་ང་6་ནས་7་ཚག་པ་ཆོས་ལ་ཡོང་། ང་7་ནས་8་ཚག་པ་ཆོས་ལ་ཡོང་། ང་ཚོ་དེ་དགོན་པ་དེ་ཟུག་ཆོས་ལ་ཡོང་ཀ་ལཱས་ཉན་མཁན་འདུག་ད་དེ་ཟུག་ག་ཆ་མ་བཅུག་ག་ཡང་ཁོ་རང་ཅིག་གྲོགས་ངན་གྱིས་ཟིན་ཏེ་དེ་ནས་གྲོགས་ངན་པས་བཞག་སྟེ་དེ་ནས་དེ་ཟུག་ག་ཆ་ལ་བར་ཆད་ཅོ་མཁན་འདུག་ད་དེ་ཀུན་ཕྱིའི་བར་ཆད་ཡིན་ཀྱག་ནང་གི་བར་ཆད་ཞུ་བ་ན་མཉམ་པོ་ད། ང་ཏང་ཅིག་ནང་སེམས་མི་ནང་ན་ཚ། སེམས་མི་ནང་གང་། སེམས་མི་ནང་པེ་ད་འདོད་རྔམ་ཤུགས་ཆེན་མོ་ཡོད་པ་སང་ལ་སེ་ན་མགོ་འཁོར། ད་སེ་དེ་ཟུག་གི་ཆ་ནས་སེམས་མི་འདོད་རྔམ་ཡིན་འགྲོ། ཕྲག་དོག་ཡིན་འགྲོ། ཡ་འདོད་ཆགས་ཡིན་འགྲོ། ད་ཅ་ལག་ག་པེ་ནབ་ཤན། ཡང་མ་ནེ་པེ་ཡ་ཁང་པ་ཡོད། ག་ལི་གཅིག་ཡོད། ག་ལི་གཉིས་སུ་ཙམ་ཡོད་ནའང་མ་ནེ་མ་ཚིམ་ས། འོ་དེ་ཟུག་ཡང་དེ་ཟུག་མ་ནེ་ལ་ཡང་ཉོན་མོངས་ཡང་ཀ་ཟུག་ཅིག་ཡོད་ན་ད་དེ་ཀུན་ནང་ང་བར་ཆད་ཆ་ཀྱག་ད་དེ་ན་ནང་ང་བར་ཆད་ཆེ་ཤོས་ཤིག་མ་ནེ་ལེ་ལོ་ཐེ་ཚོམ་གུན་ནི་ནོག་ལེ། འདུག་ག་ད་ཐེ་ཚོམ་མེ་བཞག་སྟེ་ཁོ་ལམ་མ་འཇུག་མ་བཅུག་ལེ་ལོའི་བཞག་སྟེ་དེ་ནས་ང་ཏང་བྱ་བ་ངན་ཞེན་གྱི་ལེ་ལོ་ཡིན་ན་ནི་བྱ་བ་ཕལ་པ་ཆགས་སེ་ལུགས། བདག་ཉིད་ལ་ཉེ་བའི་ལེ་ལོ་ཡིན་ན་ནི་ང་མ་ནེ་ཡོང་ཅེས་མེད་རག་བསམ་ཅེས་ཟེར་ནོག་སྒྱིད་ལུག་པའི་ལེ་ལོ་ཡིན་ན་ནི་ད་རྟིང་མེད་བཅོས་པ་འགྲིག་ཆེན་མེད་ཆ་ན་གད་པེག་ཆ་ན་བཅོས་པ་འགྲིག་བསམ་གོ་ན་ད་དེ་ཀུན་བདེན་པ་ཁོ་ར་ནང་ང་བར་ཆད་དེ་ནོག་དེ་ཙོགས་སེ་ཅིག་ཕྱི་ནང་ང་བར་ཆད་ཀུན་མེད་མཁན་སོང་སེ་དེ་ནས་ལམ་མ་པེ་ང་ཏང་ཉམས་ལེན་བཅོ་ཅེས་ཤིག་ཆ་ཤིག་ཟེར་མཁན་པོ་ཡིན་ནོག་དེ་ནས་ལམ་མ་ཉམས་ལེན་བཅོ་ཟེར་ན་བཅོ་ཟ་ནས་ཡང་ད་བཀག་སྐྱིལ་འགྲོ་མེད་དུ་དང་ལམ་ནོར་དང་ལམ་ལ་ཐེ་ཚོམ་ཟ་བ་དང་ཞུ་ཡིན་ཅིག་ལ་ཅིག་ང་ཏང་ད་གཙོ་བོ་ལམ་མ་ལམ་ནོར་ང་ཏང་ཅིག་ལམ་ནོར་ཏེ་འདུག་ག་ལེ། ལམ་ནོར་ཏེ་ཡིན་ན་དེ་ནས་ལོ་1000་ཉམས་ལེན་བཅོ་ན་ཡང་འབྲས་བུ་མ་ནེ་མེད་མཁན། ཁོ་ཀ་ཟུག་ལམ་ཅིག་ཉམས་ལེན་བཅོས་སེ་ཐར་བ་མ་ནེ་ཐོབ་པ་མེད་ན་ཐར་བ་མ་ནེ་མི་ཐོབ་མཁན་ནི་ལམ་དཔེར་ན་ང་ཏང་བ་ལང་བསད་ན་ཐར་བ་ཐོབ་པ་ནོག་ཟེར་ཙོགས། འདུག་ག་ལེ། ཡང་མ་ནེ་མི་འདྲ་མི་འདྲ་རིགས་བཅོས་ན་ཐར་བ་ཐོབ་པ་ནོག་ཟེར་ཙོགས་དེ་ཟུག་ལམ་ནོར་མཁན་རིགས་མ་ནོག་དེ་ཙོགས་མན་པ་སང་ད་དེ་ཙོགས་སེ་ང་ཏང་ད་ཐར་བ་ནང་ཐམས་ཅད་མཁྱེན་པའི་གོ་འཕང་སྐྱེ་བ་གཅིག་ག་ཐོབ་ཅེས་སི་དེ་ལམ་བཟང་པོ་མན་ངག་བཟང་པོ་ཅིག་ དེ་ཟུག་གི་ཧ་གོ་ན་མཉམ་པོ་དེ་ནས་ཐོས་བསམ་སྒོམ་གསུམ་ཡ་མ་བྲལ་བ། ཐོས་པའི་དོན་བསམ་བསམ་པའི་དོན་སྒོམ་པ། ཡང་ཡང་བརྩོན་འགྲུས་བསྟེན་དགོས་ཤེས་ཁག་ཅན་ཡིན་ཀྱག། དེ་བས་ན་དེ་ཟུག་ཞིག་ཡིན། ཚང་མ་ལ་འཇུ་ཐུགས་རྗེ་ཆེ་བཀའ་དྲིན་ཆེ། དེ་ནས་ང་དང་ཀ་ཟུག་ཞིག་སོང་སོང་ན་དེ་བོ་ཉམས་ལེན།